ሰኒ ሙያም ወሰኒ ጻብሓም ሓይሳም መተንስያትና እንዴ አትሌኮ እግለ ሳዐት እላ ለዳለ አኽባር እቀርብ እግልኩም። ተፋሲል አኽባር። ዲብ አዲስ አበባ፣ ኢትዮጵያ፣ ለትፈናተ መዳይን ኢጣልያ፣ ኦስትራልያ ወኒውዚላንድ ክምሰልሁመ ፈረንሳ ወጀምሁርየት ግብለት አፍሪቃ ለነብሮ መዋጥኒን ዲበ ወደው በራምጅ ፊቃዶ 20 ጁን ገለዶም እግል አትመሞት እማነት ሹሀዳእ እብ ድግማን አከደው። ተፋሲሉ ምን ዓሽ ዑስማን። እት አዲስ አበባ፣ ኢትዮጵያ፣ ለትፈናተ መዳይን ኢጣልያ፣ አውስትራልያ ወኒውዚላንድ ክምሰልሁመ ፈረንሳ ወጀምሁርየት ግብለት አፍሪቅያ ለነብሮ መዋጥኒን ዲበ ወደው በራምጅ ዝክረት 20 ጁን ገለዶም እግል አትመሞት አማነት ሹሀዳእ እብ ድግማን አከደው። ለዲብ ዮም 19 ወ20 ጁን ለገብአ በራምጅ አብርሆት ሸሜዕ፣ ከሪ ዕንቦባ፣ ሸትል፣ በራምጃት ፈን ወሄራር እገር ለአከምክም ዲብ ገብእ፣ ተርጀመት 20 ጁን ወመዋጥኒን ለተአረፈዐ መስኡልየት ለሸሬሕ ክም ዐለ ምነ አካን ለበጽሐተነ ሐብሬ ተአፍህም። ለእግል ዳፍዖት ገሽለት ኮሮና ቫይረስ እተ ድወል ለፈግረ ሽሩጣት እንደ አትመመው፣ ሕበር እንደ ገብአው ፊቃዶ ሹሀዳሆም ለወደው ወጠንይን፣ ውሕደቶም እንደ አተረደው፣ እግል ሰርገል በራምጃት ወጠን እብ ዓመት ረዘቆ ሰንዱቅ አማነት ሹሀዳእ ህዬ ፍንቲት ክም ዲመ ዱልያም ክምቶም አከደው። እሊ ክእነ ዲብ እንቱ፣ ኤሪትርይን ስካን አውስትራልያ ወኒውዚላንድ እግል ረዘቆ ሰንዱቅ አማነት ሹሀዳእ እበ አበየኡ ገለድ፣ ስካን መልቦርን 4804 ዶላር፣ ሱኪ ደጀን ሰውራና ለትትበህል መጅሙዐት ዋትስአፕ 4450 ዶላር፣ ስካን መዲነት አድላይድ 6204 ዶላር፣ ስካን መዲነት ብሪዝቤን ህዬ 1325 ዶላር ልትበረዑ እት ህለው፣ መስኡልየት ራዐዮት አርበዕ ዓይለት ሹሀዳእ እግል መደት ክልኤ ሰነት ረፍዐው። አንፋር ጀብሀት ሸዕብየት እግል ዲሞቅራጥየት ወዐዳለት ዲብ መዲነት ሲድኒ፣ መስኡልየት ራዐዮት ክልኤ ዓይለት ሹሀዳእ እግል መደት ክልኤ ሰነት ረፍዖ ዲብ ህለው፣ እት ደውለት ኒውዚላንድ ለነብሮ ህዬ 6000 ዶላር ክም በርዐው፣ ምን መክተብ ቁንስል ዓም ዲብ አውስትራልያ ለበጽሐተነ ሐብሬ አትአመረት። እብ ጀህት ብዕደት፣ ዲብ ኢትዮጵያ ለነብሮ ኤሪትርይን፣ ሸዐብ ወሕኩመት ኤሪትርያ እት ዳፍዖት ገሽለት ኮሮና ቫይረስ ወድው ለህለው ጅህድ እንዴ አየደው፣ ክም አተላላይ ናይላ ዲብ ክልኤ ደርበት ለአትበረዐው ዝያድ 1.5 ሚልዮን ብር ወ6627 ዶላር አሜሪካ፣ ዲብ ሳልሳይት ደርበት 267,000 ብር ክምሰል በርዐው፣ ምን ሰፋረት ኤሪትርያ እት አዲስ አበባ ለበጽሐተነ ሐብሬ አፍሀመት። እት አቅሊም ጋሽ በርካ፣ መምሬሕ ዳፍዖት ገሽለት ኮሮና ቫይረስ እንዴ ሐሸመው፣ ዲብ አብያቶም ግሱያም ለህለው፣ እብ አምዕላይ ሽቁል ለነብሮ ዓኢላት ሰዳይት እግል ልርከቦ እባ ልትነሰእ ለሀላ መባደራት፣ ዲብ ምዴርያት ፎርቶ ሳዋ ወባርንቱ ናይ ማል ወመዋድ ሰዳይት ክምሰል ገብአት ወካይል ኤሬና ሐበረው። እብ አሳስ እሊ፣ መሕበር ምስኩናም ሐርብ ምሔርበት ኤሪትርያ ዲብ ምዴርየት ፎርቶ ሳዋ እግል 24 አንፋር ሕጉዛም 24 ኩንታል እክል፣ 204 ኪሎ ስከር ወ4800 ናቅፋ ለህይብ ዲብ ሀላ፣ ወርኦት ምን ስካን እግል ዓይላት ግዱዓት ሰዳይት ሓጃት እስትህላክ ወዳ። አምበል እሊ፣ አንፋር ክፈል ጄሽ 57 ብርጌድ 10 እበ ነስአዋ መባደረት ለአትፋገረው 29 ኩንታል ሐሪጭ ፊኖ ወማሼላ፣ 4.5 ኩንታል ዐደስ፣ 4.5 ኩንታል ሹከር፣ 144 ልትር ዜድ፣ 135 ኪሎ ሐብ ሻሂ ወሐድ 11,000 ናቅፋ፣ ዲብ መዲነት ባርንቱ እግለ ህለያ 180 ዓኢላት ግዱዓት ልትካፈል ዲብ ሀላ፣ ዲብ ምዴርየት ሻምበቆ ህዬ 75 ዓኢላት ግዱዓት ክል ምነን ከ1000 ናቅፋ ተህየበያ። እብ ጀህት ብዕደት ዲብ ባርንቱ ለነብር ቀሽ ተስፋዬ አስመላሽ ዲበ መዲነት እተ ህሌት ቤቱ እግለ ነብሮ ሰብ እጃር ናይ ክልኦት ወሬሕ ምናድል ኤልያስ ሀብቴ ወእሲቱ ምናድለት አምለሰት ሰምሬ ዲብ መዲነት ስነይ እተ ህሌት ቤቶም እግለ ነብሮ አርበዕ ሰብ እጃር ናይ ክልኦት ወሬሕ፣ እተ ክምሰልሁመ ስካን አስመረ አሰይድ ተክለ አስፈሃ ወእሲቱ አሰይደ ተክአ መርዕድ ዲብ ተሰነይ ዲበ ህሌት ቤቶም እግለ ህሌት ዓኢላት ናይ ክልኦት ወሬሕ ክራይ መሐከዎም። እሊ ክእነ ዲብ እንቱ ዲብ ምዴርየት ዐዲ ቀይ፣ ዐፍወን፣ ዲብ ምዴርየት ገልዐሎ ዐዲ ቀዬሕ ወሐጋድ እግል ግዱዓት ሰዳይት መዋድ ወምሕኬ ክራይ አብያት ገብአ። እብ አሳስ እሊ፣ ዲብ ምዴርየት ገልዐሎ ሸዐብ ወሰብ ማል ለአትፋገረው 17,430 ናቅፋ፣ 28 ኩንታል ፊኖ፣ 8 ኩንታል ዐደስ፣ 8 ኩንታል ስከር፣ 285 ሊትሮ ዜድ ወብዕድ ዲበ በዳ ወዐዳይቶ እንገል ወዓላ እግለ ህለው 130 ጎደዓን ልትካፈል ዲብ ሀላ፣ ዲበ መዲነት ህዬ መአሰሰት ፍገሪት እስምንቲ ዐሊ ፍሬ ምስል ውላዱ 4300 ናቅፋ እግል ነፍሱ ለሀደፍ ትበረዐው። እሊ ክእነ ዲብ እንቱ፣ ዲብ ምዴርየት ዐዲ ቀይሕ እዳረት ደዋዬሕ እምበኾኻት 24600 ናቅፋ እግል 16 ዓኢለት፣ ዲበ እዳረት ደዋዬሕ ሰፊራ ህዬ 12 ኩንታል እክል እግል 72 ዓኢለት ተህየባ። መሕበር ምስኩናም ዐቦት ወዐቅል ኤረትርያ ህዬ፣ ዲበ መዲነት ዐዲ ቀይሕ እግለ ህለው ሰማን አንፋሩ ጉድዓም እክል፣ ስከር ወአላት ነዳፈት ለከምኩም ሰዳይት ወዳ። እምበል እሊ፣ ዲበ መዲነት ዌርሰት ብላታ ካፍል ሰጊድ እግል ሐቴ በዐል እጃር ናይ ዎርኦት ወሬሕ፣ ዌርሰት ተክለ ካፍል ሰጊድ ህዬ፣ እግል ሰለስ ሰብ እጃር ናይ ወሬሕ ስሙ እግል ትሸራሕ ለይሐዛ ምዋጥን ህዬ እግል ዎርኦት በዐል እጃር ናይ ሰለስ ወሬሕ ክራይ ሳምሐዎም። እት ሐጋት ህዬ ዲበ መዲነት ከረን ለነብር አሰይድ ተስፋይ ጸጋይ እት ቤቱ እግላ ህለያ ክልኤ ዓኢለት ዲበ ጁባ እግል ግብለት ሱዳን ለነብር አሰይድ ነአምን ህብተዝጊ ዲበ ቤቱ እግላ አጀረት ዓኢለት ናይ ክልኦት ወሬሕ፣ ዲብ መዲነት ከረን ለነብር አሰይዳ እንቨራሽ ገብሬ እግል ሰለስ ሰብ እጃር ናይ ዎርኦት ወሬሕ ክራይ መሐከት። ከበር እስትሽሃድ። እት ሐን ውዛረት ዐመል ወራዕዮት እጅትማዕየት ልትራዔ ለዐላ ገዲም ሙናድል ተስፈ ምክኤል ረዳ ሻርሻር ዲብ ዮም 22 ጁን ዲብ 63 ሰነት ዕምሩ ብአመቱ ኢተአመረት ሕማም አስተሽሀዳ። ሰነት 1975 ዲብ ቅዋት ሸዕብያ ተሕሪር ኤሪትርያ ለተሓበረ ምናድል ተስፈ ምክኤል ረዳ፣ አስክ አምዕል ሕርየት ኤሪትርያ እግል ሸዐቡ ወዐዱ እብ መሰባል ዛይድ ለከድማ ምሔርባይ ቱ። ገዲም ምናድል ተስፈ ምክኤል ረዳ በዐል ፈራዕ ወአብ አርበዕ ውላድ ቱ። ዓደት ቀብሩ ህዬ፣ ማሌ ዮም 23 ጁን ሰር አምዕል ዲብ መቅበረት ሹሀዳ አስመራ ገብአት። ውዛረት ዐመል ወራዕዮት እጅትማዕየት እብ እስትሽሃድ ገዲም ሙናድል ተስፈ ምክኤል ረዳ ሐዘና ዲብ ሸሬሕ እግል ዓኢለቱ፣ ፈተቹ ወናይ ግድለ መልህያሙ ኤማን ወሰብር ለህበኩም ትብል። እላ ክርን ገቢል ታ። አኽባር ካርጅ ሊብያ። ትርክ ዲብ ሊብያ ትወድዩ ለህሌት መትአታይ ከም ኢትክህሉ ፈረንሳ ሐበረት። ሕኩመት ትርክ እግል ጄሽ ሕኩመት ሊብያ ሰዳይት ዐስከርየት ዲብ ወዴ፣ ሓለት ለዐድ ከም ትትኬለም ትወዴ ክምሰል ህሌት ለተዐገበ ርኢስ ፈረንሳ ኢማኑኤል ማክሮን፣ ዐዱ ታብዑ ክምሰል ህሌት ዲብ ዮም 22 ጁን አፍሀማ። ምናተ ርኢስ ማክሮን ዐዱ ለመትአታይ እግል ልትሀወን ሚ ምስዳር እግል ትንሰእ ክምሰል ቀድር ይሐበራ። ፈረንሳ ለእብ ጀነራል ከሊፋ ሐፍተር ለልትመራሕ ድድ ጄሽ ሕኩመት ልትጋደሎ ለህለው መትቃወመት ሰዳይት ዐስከርየት ክምሰል ትወዴ ምንማ ትሸሬሕ ነክሩ ክምሰል ጸንሐት ልትአመር። ጄሽ ሕኩመት ሊብያ ዲበ ሱለሓም ሰበት ተዐወታ ለሓለት ለሱለሓም ለሴድየት ድወል እግል ትሻቀል ክምሰል ትቀድር ሙሐልሊን ለሐብሮ። መስር እብ ጀሀታ ዲብ ሊብያ መትአታይ ዐስከሪ እግል ቲዴ ክምሰል ቀድር ዲበ ሐልፈያ ምዔላት እት ፉርህት ክምሰል ዐለት ተቃሪር ለአፍህም። ሰበብላ ሐድ ዐስር ሖል ድውር ለሀላ መሻክል ሊብያ መትአታይ ሕልፍ ቅብለት አትላንቲክ ክምሰልቱ ልትአመር። ቻይና ወህንድ ዲበ ሐልፈ ሳምን ደግሽ ለገብአ ዲቡ ድዋራት እቱ ለሀላ ጄሸን እግል ለአፍግራ ክምሰል አተፈቀያ ማሌ ዮም 23 ጁን አትአመረያ። ውዛረት ኻርጀት ክልኤ ለደውለት ዲበ አፍገረው ሸሬሕ ዲበ ለትከሕድ ሕዱድ ለህለው ውሕዳት ጄሽ ክልኤ ለደውለት ዲብ ዮም 22 ጁን መትዐካራር እግል ለአብጥሮ ክምሰል ትፋሀመያ ሐበረው። እት እንክር ምውዳቅ ጸሓይ እድብር ሂማልያ ዲበ ሀላ ከሊጅ ጋልዋን ፍንጌ ጄሽ ክልኤ ለደውለት እበ ገብአ ደግሽ፣ እብ ጀህት ህንድ 20 ምን አንፋር ጄሽ ክምሰል ትቀተለው ምንመ ትሸረሐ፣ እብ ጀህት ቻይና እብ ሰበብላ ጀሬት ከሳር እንሳንየት ለፈግረ ሐብሬ እንሳንየት አለቡ። በዐል ንሳል ውዛረት ኻርጅየት ቻይና፣ ዝያድ አርበዓ ምን አንፋር ጄሽ ቻይና ክምሰል ትቀተለው ዲብ ዔማታት አክባር ለተሄበት ሐብሬ ምን አማን ለሬመት ክምሰልተ አፍሀማ። እብ አሳስ ዔማታት አምን ጄሽ ህንድ ወቻይና ምን ኩሉ እት ብኡስ ለሀላ ድዋራት እግል ልፍገራ ዲብ ውፋቅ ክምሰል ትባጽሓ ልትአመር። ቻይና ወህንድ ዲበ ሰነት 1967 እብ ሰበት ሕዱድ ክምሰል ተሓረበያ ስጅል ታሪክ ለሐብር። ናይ ደንጎበ ከበር ጀርመን። ገሽለት ኮሮና ቫይረስ ወመሻክል ካልኣይ ሐርብ ዓለም ህጉጉይ እቅትሳድ ስቡብ እተ ለሀላ ኢነቴ፣ እቅትሳድ ጀርመን እትለ ሰነት እላ እብ 6.5 ምእታይት እግል ለህጎገ ክምሰልቱ ተቃሪር ለዐድ ዲብ ዮም 23 ጁን ሐበራ። ለገሽለት ምነ እለ ወኬን ሐቆ ትኬለመት ለሀጎጋይ እቅትሳድ ክምሰል ልትኬለም ልትሐበር ሀላ። እሊ ሀጎጋይ እቅትሳድ እሊ፣ ጀርመን ክምሰል ጀምሁርየት ፌደራልየት ምን ትትአሰስ ወሐር ለአከ ክምሰልቱ ልትሀደግ። ምኤምረት እቅትሳድ ጀርመን ለጃሪ ደረር እቅትሳድ እግል ልሳሬ ምን ልውሕድ ክልኤ ሰነት እግል ልንሰእ ክምሰል ቀድር ለሐብሮ ህለው። ሕኩመት ጀርመን ለመሻክል እቅትሳድ እግል ተአስኔ እበ ልብል ሀደፍ፣ ቅሩሩቱ ለጸንሐት መኔዕ እብ ደረጃት እንደ ካፈለቱ ተአከፍፉ ምንመ ህሌት፣ ቅያስለ ገሽለት ሰበት ዜዳ ለመኔዕ እብ ሐዲስ እግል ተአስብቱ ክምሰል ትቀድር ተሐዝር ህሌት። ከሐይሳም መተንስየትና እግለ ሰዓት ዱሉይ ለዐለ አክባር እትለ ተመ።